ရှင်အခုမိုးတက်တက်နဲ့ပြန်ပြီးပတ်သက်နေတာရှင်တို့နဲ့ပြန်ပြီးရိုးရိုးသားသားပြောနေတဲ့ဆက်ဆံနေရတော့ကျမဒီတိုင်းထိုင်ကြည့်ပေးနေမှာလားဟမ်ရှင်မကရိုးသားခဲ့ရင်တော့ဟိုမိုးတက်တက်ဆိုတဲ့ကောင်မကမရိုးသားရင်ဘယ်လိုလုပ်မလဲကျမရိုးရမယ်ရှင်သိလားအဲ့ဒါဆိုပါပါအန်နီနဲ့ကိုအဖွားချောင်းလက်ထက်ခဲ့ရတာပေါ့ပါပါမလေးညွန်တယ်ပါဘာရည်စားအောင်ဖြစ်ခဲ့တယ်နမ်မို့ပေါ်မှာလည်းဘာတန်ရောနေရှိတယ်အဲ့ဒါမလို့တမီးဖွားဖွားရဲ့ဆုံးဖြတ်ချက်ကိုဘာပါမင်းကြီးမနဲ့လိုက်ရောခဲ့တာအဲ့ချင်းတော့ဟောဘာမမရဲ့ခံစားချက်ကိုထဲမတော့တခဲ့ဘူးလားဘာပါနဲ့တမီးမိမိနဲ့တရားဝင်ကွာရှင်းပြီးရဲ့နောက်ပိုင်းမှာဘာလို့နေအောင်လုံးလုံးဝဆက်တွေ့မှုရှိခဲ့ဘူးတမီးဘက်ကကြည့်ရင်တမီးမမားပေါ်မှာဘာမှမတရားဘူးလို့တမီးထင်နေချင်းလိုက်မယ်တမီးထင်လို့ရပါတယ်ဘာလဲနားလဲပါတယ်ဘာမှတယောက်တည်းမဟုတ်ပါဘူးအဖွားတို့အားလုံးပေါင်းပြီးတော့မမားကိုအနိုင်ကျင့်ခဲ့ကြတာမတရားလုပ်ခဲ့ကြရတယ်တော့သမီးကမြင်တယ်အားလုံးကပပရဲ့အမားတွေပါသမီးအိမ်တော်တစ်ခုပြုဖို့အတွက်ကိုဘာမှမပြင်ဆင်မင်းနဲ့ပပစိတ်တစ်ခုနဲ့အားလုံးဆုံးဖြတ်ခဲ့တာအဲ့ဒါမို့လို့လေအခုလို့အမားတွေမှားခဲ့တာပါသမီးဟုတ်တယ်ပပမှားတယ်ပပအခုလို့ပြောညံ့ခဲ့လို့အခုလို့ဖြစ်ရတာအန်နီနမ်မို့လည်းပြောလိုက်ပါသမီးဘက်ကဖိတ်စာကိုမမနဲ့မေကိုထဲ့ကိုထဲ့မှာတို့သူပြန်တော့ကိုကြီးပြန်လာနောက်ကြလိုက်ဘယ်ချိန်ရှိနေပြီဘာဖြစ်လို့လဲနေမလဲဘာဖြစ်ရမှာလဲနတ်မုံမနေ့ကမှားလိုက်တယ်လေစောစောပြန်ခဲ့ပါလို့အခုပြန်လာတဲ့အချိန်ကိုလည်းကြည့်အောင်ဘယ်ချိန်ရှိနေပြီပြန်လာမလို့ပဲနတ်မုံရဲ့ဒါမဲ့ဟိုတမီးနဲ့တွေ့ပြီးတော့တမီးကညစာစားမယ်ဆိုတာနဲ့ညစာစားတယ်နောက်ကြပါရှင်ရှင်သမီးနဲ့တွေ့တာနဲ့ကျမမာလိုက်တာတွေအလုံးမေ့သွားတယ်ပေါ့အဲ့လိုတွေ့နေတယ်ဆိုလဲကျမဖုန်းတောက်လျှောက်ဆက်နေရရှင်ကင်လိုက်လေအချိုးချောင်းတရားအောင်ရှင်ပြောပေါ့အခုကကျမမှာတောက်လျှောက်စောင့်နေတာနေသမားရှင်ကိုရက်တွေတောက်လာလားဟလာစိတ်ညူနည်းနည်းတောက်လာနော်ပြောကြရရှင်မနဲ့မှပြောတော့ကွာမနဲ့မှပြောလို့မရဘူးအခုပြောမှဖြစ်မှာကိုပြေးဒီကိစ္စအောင်နမ်းမို့မချိန်နဲ့ဘူးနော်ရှင်မိုးတက်တက်နဲ့ပြန်ပတ်သက်ပြီးနောက်ပိုင်းမှာသူတို့သားမီကိုပဲရှင်ဦးစားပေးနေတယ်ကျမတို့သားမီကိုရှင်အလေးနဲ့မထားတာကြာလာပြီဂယုမဆိုင်တာကြာလာပြီရှင်အဲ့ဒါသတိထားမိရဲ့လားဟမ်ဘာလဲနမ်မို့ကဒုတိယလူမလို့ရှင်ဒုတိယနေရာမှာပဲထားတာလားဟလားဟမ်နမ်မို့မင်းမလို့လားရှောက်ကိုပြောနေဘာတော်တွေ့ရဆိုတမီးနဲ့တော်တွေ့လားမိုးတက်တက်နဲ့တွေ့ရမဟုတ်ဘူးเอ้โมเตเตเนี่ยตื่นนี่เนาะมาတော့ยูโรดาตั้วတွေ့อ่ะเนาะบาเกษมาบ่ป่าวบาตะคูมาบ่ป่าวชื่อโอชื่อตะมี้เนี่ยตั้วတွေ့ดาอเปลี่ยนเปียวนี่ดาบ่เข้าปูจม้าโตตามี้โอเล้เนี่ยมาท้าดาอเปลี่ยนฮ้อนี่ดาตาเรโอดีนี่ไงนี่ยกชินไล่ปามะลูซ้อซ้อเปลี่ยนขึ้นมาลูจม้าหมาไล่ดาชื่อกูลงแต่บ่โหชื่อจี้ยงไอ้เกษงาไม่ตีปูลิงาตีหรอไม่ตีอ่ะแม่คูดามาตีอ่ะลิဒီမှာကိုပြေနမ်မို့ဒီကိစ္စနဲ့ပတ်သက်ပြီးအကုန်လုံးသီးခံနေတာ
Di ni kalau yang sih usah sopian aku malai dali. Sih dia malah sih dia ber. Tapi ni tuan tu ya, apa sih? Eh, apa sih lah? Ha, sih tapi ni tuan tu lah, apa dia ni lah mahal. Cuma lo tak beli, ni nak cari lah, cuma dia ni lah sih cari lah nama leh ulah. Sih cuma lo kau je sahaja lah. Cuma lo tak beli, sih ni nak cari lah, dia ni lah aku beli. Namu. มิสไก่ตัวอะไรจ๊อมิสไก่ตัวอะไรจ๊อมาจ้าวมาจ้าวเสียงกูโม่แต่แต่เนี่ยพี่มีปัตตานี่ละฉันโอนี่เอาพี่มีโยโย่ตาตาพี่โอนี่เลยสักแสนนี่เลยจ๊อมาดีใจแทนใจเบนี่มาละฮะฉันไม่กล้าโยตาแกเองนะโหโม่แต่แต่สุดแล้วก็มาไม่กล้ามาโยตาเนี่ยไปโลโลมเลยจ๊อมาโยโย่มาเสียงตีละมิสไก่อะไรนี่มาตีเขาโซอาเนี่ยไม่ดีละมิสไก่ตัวอะไรจ๊อมิสไก่ตัวอะไรจ๊อ เสกงูเขาเนี่ยไม่มาเลยเสกงูเนี่ยเสกงูตัวนี้จะมาแล้วเสกงูนะพี่เดี๋ยวมาเราเสกงูเนี่ยเราเสกงูนี่เราสู้เสกงูป้ามันนี่นั่นเลยกว่าไปเลยกว่าไปเลย ตาอยู่ทุ่งวิบเลยทุ่งวิบเสียที่มันไม่น่าจะจุ่นอย่างมาสร้างตัวเต็นยันเลยพอรู้สาเลยได้ภาษาสามอาชีมาลีเอามาเจ้ามาไอ้กองมาแกสาเลยเนาะแกสาไม่มาสาเอ้ยเนี่ยมันดูว่าเสียนี่ยังภาษาการมีอะไรถ้าว่าไม่รู้เปลี่ยนมาดีเสียฮะไปทำไมเปลี่ยนวะดีเลยทำไมผมไม่เปลี่ยนวะเสียเฮ้ยมันไม่ไปบ้าไอ้ตาพ่ออย่างตัวอะไรพี่มาว่าตายจะยิ่งฟุ้งเสียไปเนาะ Hello, mau ni? Okay, kau pilih yang berapa? Namu ni, aku mau ni sih namu. Macam apa? Aku papi lalu. Oh, ni ada yang cakap apa? Aku sih ni pilih mana sih? จ้าพี่สาวจะส่งเดียไม่ใช่เว้ยเนี่ยจะมาแต่งงานจะเอ็มไม่เปลี่ยนอะไรจะจ้าวมาไม่ใช่ละเช่นจะมาแต่งงานจะเส้นยาวไปเลิกท่าพ่อมาไม่รู้เปล่าพี่อ่ะเนี่ยสกายเนี่ยไปทั่วตัวละกูเชื่อนี่เปลี่ยนมาแล้วที่ตัวนั้นเนี่ยจะต้องไล่ชาไปแต่เนี่ยพ่อมาไม่รู้อะไรเนี่ยมองเลยจะเป็นเจ้าหนุ่มแล้วสุดเสียใจว่ะมองเลยเนี่ยเสียใจอะไรเลยจะต้องไล่ชาเลยต้องไปดูโอเคใส่ชาปะจะมาเปลี่ยนไหมเนาะจริงเหรอ